ຊື້ຊີ້ນສົດນຳເຂົາເຈົ້າມາ 3 ກິໂລ ພີ່ນ້ອງ. ເຂົາເຈົ້າໃຫ້ເພຍມາຫຼາຍໆ ບໍ່ຄິດເລີຍເນາະ ບໍ່ໄດ້ເບິ່ງນຳເຂົາເຈົ້າ. ມາຮອດເຮືອນເຫັດກອງເອແຍະຢູ່ ແລ້ວຈັກຊິເຮັດຫຍັງກິນວ່າຊັ້ນ. ຊິຖິ້ມກໍເສຍດາຍ ຊິບາຍກໍຂີ້ດຽດ ກໍເລີຍວ່າຊິມາຕຳແຈ່ວເພຍກິນ ແຕ່ວ່າສ່ວນທີ່ເຫຼືອຊິຕົ້ມເອົາໄວ້ເຮັດໝໍ້ຮ້ອນເພຍນະພີ່ນ້ອງ. ເວົ້າແລ້ວກໍໄປເບິ່ງຂັ້ນຕອນການເຮັດເລີຍ. ກ່ອນອື່ນເລີຍ ຂ້ອຍກໍຊິເອົາເພຍນີ້ມາຕົ້ມກ່ອນພີ່ນ້ອງ. ຂ້ອຍກໍລ້າງແຕ່ທາງນອກມັນລະ ທາງໃນກໍຈັກຊິລ້າງຈັ່ງໃດຫັ້ນນະ. ກໍຮູ້ໆກັນຢູ່ວ່າເພຍນີ້ມັນຄືອີ່ຫຍັງເນາະ. ມື້ທີ່ຂ້ອຍຕົ້ມນີ້ ຫຼານຊາຍຂ້ອຍຍ່າງມາເບິ່ງຂ້ອຍ ຂ້ອຍເຮັດເນາະ ມັນມີກິ່ນເດ້ ຂີ້ເພຍນີ້ເນາະ. ຫຼານຊາຍຖາມວ່າ ແມ່ເອົາຫຍັງມາເຮັດກິນ ຄືວ່າເໝັນແທ້ ເພິ່ນວ່າຊັ້ນ. ກໍເລີຍບອກເພິ່ນວ່າ ອັນນີ້ຄືເພຍ. ເພິ່ນເອົາເກົ້າอี้ມາຢອງເບິ່ງ ເພິ່ນວ່າ ເພຍນີ້ມັນຄືຫຍັງ ມັນເປັນໄສ້ໆ ເພິ່ນຖາມ ເພິ່ນກໍສໍ່ ຂ້ອຍຢາກຮູ້ຢາກເຫັນເນາະ. ຂ້ອຍກໍຈັກຊິຕອບ ເພິ່ນກໍເລີຍວ່າ ເພຍນີ້ມັນຄືຂີ້ອ່ອນຂອງງົວ ຫຼືວ່າຄວາຍເນາະ ເຂົານິຍົມເອົາມາປຸງເປັນອາຫານວ່າຊັ້ນ. ຫຼານຂ້ອຍຖາມຂ້ອຍຄືນ ບາດນີ້ແມ່ເອົາຂີ້ມາແກງກິນບໍ ວ່າຊັ້ນ. ຂ້ອຍກໍເລີຍວ່າ ແມ່ນລະ ຂ້ອຍເອົາຂີ້ມາແກງ. ຄືໄປຄືມາຂ້ອຍກໍຢາກຫົວເນາະ. ຂ້ອຍເອົານ້ຳໃສ່ໃນຕອນທີ່ຂ້ອຍຕົ້ມນີ້ ຫຼັງຈາກນັ້ນຂ້ອຍກໍຕົ້ມໃຫ້ມັນເດືອດເລີຍ ຕົ້ມຈົນໃຫ້ມັນເດືອດ ໃຫ້ມັນແນ່ໃຈວ່າມັນສຸກພຸ້ນລະພີ່ນ້ອງ. ມີບີມານຳເນາະ ບີນີ້ຂ້ອຍກໍຊິເທໃສ່ໃນຂີ້ເພຍເລີຍ. ຂ້ອຍຊິຕົ້ມທຸກສິ່ງທຸກຢ່າງໃຫ້ມັນສຸກ ໃຫ້ມັນເດືອດປຸດໆພຸ້ນລະ. ຕອນຕົ້ມນີ້ຂ້ອຍຊິໃສ່ເປັນຫົວສີໄຄລົງໄປນຳເນາະ. ຖ້າສົມມຸດໃຜບໍ່ມີຫົວສີໄຄ ສາມາດໃສ່ໃບເຕີຍກໍໄດ້ ຫຼືໃສ່ອີ່ຫຍັງກໍໄດ້ ມັນຊ່ວຍດັບກິ່ນຈັກເລັກຈັກນ້ອຍຫັ້ນນະ. ຕົ້ມໃຫ້ມັນເດືອດເລີຍ ເດືອດຈັດໆເລີຍເນາະ. ຕົ້ມໄປຈົນແບບມີຄວາມຮູ້ສຶກວ່າ ໂອເຄ ມັນສຸກແລ້ວ. ຫຼັງຈາກນັ້ນເຮົາຈັ່ງຊິເອົາມາກອງເອົານ້ຳມັນຫັ້ນນະ ກອງເອົາແຕ່ນ້ຳມັນນະ ກອງຫຼາຍໆລອບໂລດພີ່ນ້ອງ. ເພາະວ່າຖ້າສົມມຸດຕະແກງເຮົາມັນຕາໃຫຍ່ແລ້ວ ມັນກໍຊິລອດແບບວ່າຫີນລອດຊາຍລົງໄປນຳເນາະ. ບາງທີງົວຄວາຍມັນກໍກິນແບບວ່າຕາມທຳມະຊາດຫັ້ນນະ. ກອງເອົາແຕ່ນ້ຳມັນແບບສາມສີ່ລອບພຸ້ນແຫຼະ ຈົນກວ່າໝັ້ນໃຈວ່າມັນສະອາດ ຫຼືວ່າມັນພຽງພໍສຳລັບການທີ່ເຮົາຈະໄປປຸງເປັນອາຫານຢ່າງອື່ນຕໍ່ເນາະ. ສ່ວນແຈ່ວເພຍມື້ນີ້ຂ້ອຍກໍຊິມາຈີ່ບັກພິກເນາະ. ບັກພິກນີ້ ພິກແດງຈິນດາກັບຫອມຫົວໃຫຍ່ ແລ້ວກະຫອມແຂກເນາະ ກັບກະທຽມ. ຂ້ອຍບໍ່ມີຫອມແດງນ້ອຍ ຂ້ອຍກໍເລີຍໃສ່ເປັນຫົວຫອມໃຫຍ່ກັບຫອມແຂກເອົາຫັ້ນນະພີ່ນ້ອງ. ແຕ່ຖ້າສົມມຸດໃຜມີຫອມແດງນ້ອຍນະ ແຮ່ງແຊບເລີຍນະ. ຈີ່ທຸກຢ່າງໃຫ້ມັນຫອມເລີຍ ແຕ່ວ່າທີ່ຂາດບໍ່ໄດ້ກໍຄືຂ່າຈີ່ເດີພີ່ນ້ອງເດີ. ເລືອກເອົາເປັນຂ່າແກ່ໆແດ່ນະ ມາຈີ່ແລ້ວກໍມາຕຳໃຫ້ມັນລະອຽດກ່ອນ ແລ້ວກໍໃສ່ເປັນທຸກຢ່າງທີ່ເຮົາຈີ່ນຳກັນນະ ລົງໄປຕຳເລີຍບາດນີ້ນະ. ຖ້າແຈ່ວເພຍນີ້ຈະຂາດຂ່າໄປນີ້ ມັນຈະເຮັດໃຫ້ມີກິ່ນຄາວ ຫຼືວ່າກິ່ນເໝັນເນາະ. ອັນນີ້ເປັນຄວາມຮູ້ສຶກສ່ວນໂຕເດີ. ຜູ້ໃດມັກແບບໃດກໍເຮັດເອົາໂລດເນາະ ອາຫານເນາະ. ສ່ວນໂຕຂ້ອຍນີ້ ຂ້ອຍມີຄວາມຮູ້ສຶກວ່າສູດນີ້ລະໂອເຄສຸດລະ ເຮັດແຈ່ວເພຍນີ້ ເຮັດລົງໄປນີ້ມັນບໍ່ມີກິ່ນເໝັນກິ່ນສາບເລີຍ. ຄົນທີ່ວ່າຢູ່ນຳຂ້ອຍນະ ເຂົາເຈົ້າບໍ່ຄ່ອຍກິນເພຍເດ້ ແຕ່ວ່າເຂົາເຈົ້າກໍຍັງມັກກິນນະພີ່ນ້ອງ. ຕຳໃຫ້ທຸກຢ່າງມັນເຂົ້າກັນແລ້ວ ແລ້ວກໍເອົານ້ຳທີ່ເຮົາຕົ້ມນີ້ລົງໄປເລີຍ ປຸງລົດເພີ່ມດ້ວຍປາແດກໜ້ອຍໜຶ່ງເນາະ ຫຼືວ່າຖ້າຜູ້ໃດບໍ່ມັກບໍ່ໃສ່ກໍໄດ້ ແລ້ວກໍໃສ່ເປັນຕົ້ນຫອມຊອຍ ແລ້ວກໍຄົນໆໃຫ້ທຸກຢ່າງມັນເຂົ້າກັນ. ແລ້ວຂ້ອຍກໍຊິເພີ່ມດ້ວຍນ້ຳປາໜ້ອຍໜຶ່ງພີ່ນ້ອງ. ແຕ່ວ່າຖ້າສົມມຸດວ່າປາແດກເຮົາ ຫຼືວ່າເກືອເຮົາ ເຮົາໃສ່ຫຼາຍພຽງພໍແລ້ວ ມັນເຄັມ ເຮົາກໍບໍ່ຕ້ອງໃສ່ອີກເນາະ. ແຈ່ວເພຍຂ້ອຍໜ້າຕາເປັນຕາແຊບບໍ່ພີ່ນ້ອງ? ກິນກັບປີ້ງສຳລາ ຫຼືວ່າປີ້ງອອກປີ້ງເອັນແບບນີ້ນີ້ຄືເລີດແຮງເລີຍ. ທາງປະເທດລາວ ຫຼືວ່າທາງພາກອີສານນີ້ ເຂົາເຈົ້າຈະນິຍົມກິນເດີພີ່ນ້ອງ. ແຕ່ວ່າຜູ້ໃດ